ເນາະ. ຍັງ ຍາຍພິມ 2 ທຸ່ມເຄິ່ງ ໄມ່ໃຊ່ເຫລອ? ໄມ່ໃຊ່ໄປຕະຫຼາດແບະອີກແລ້ວເຫລອ? ໄປກິນ ແອບກິນແລ້ວເຫລອ? ກັບມາຈັດການເລີຍ ເຈົ້ານະ. ຊື້ແຕງໂມແຊບໆ ມາກິນນະເດີ. ບໍ່ ມັນຄືຕຳທະເລ ຕຳທະເລ ຕຳຕີນໄກ່ ແລ້ວກໍສົ້ມຕຳທຳມະດາ.